इस वीडियो को लाइक करें, हमारे चैनल को सब्सक्राइब कर बेल आइकन। ତୁମର ଜିତବାର, ମୋର ଜିତବାର ତଫାତ୍ ହେ। ମୋର ଜିତିଯିବି ଯେ ପୁରା କିନି, ହେଇନ ପୁରା ବର୍ ଢୁକି ଯିବା। ତମେ ବି ଟିକେ ଟିକେ ଥ ସଭିଏ କିନି। ଆଉ ସଭିଏ ଟିକେ ଟିକେ ଥିଲେ କେନ୍ତା ହେବା? ଘଣ୍ଟାକୁ ଗୋଟେ 500 ml ଖାଇବା। ଘଣ୍ଟାକୁ 500 ml ତେଲ ନିହାତି ଖାଇବା। ଲିଟରେ 2 ଘଣ୍ଟାକେ। ଘଣ୍ଟାକୁ 2 ଲିଟର ପଳେଇ ଆସିବ। 70 କେଜି ୱେଟ୍ ପାଖାପାଖି ରହବା, 70-80 କେଜି ୱେଟ୍ ରହବା। ଦେଇଛେ। 70 ନି ଥିବା ଲାଗ୍ସି ମତେ। 70 ଥିବା ବୋଧେ। ଠିକ୍ ବର୍ଷା ପାଗ ଛାଡ଼ିଛେ, ମାରି ଦେବ ପୁରା। ବିନା ଜୁତା ଥି ଏତ୍କି ଗଲା ଘଣ୍ଟା। ବୋଲେ 2 ଘଣ୍ଟା ନାଇଁ। ଏଇଟା 700 ମିଟର ଅଛି। ଆଉ ଇଏ ହେବା। 2 ମିଟର ଠିକ୍ ଅଛି। ପୁରା ଟାଇଟ୍ କର, ପୁରା ଟାଇଟ୍ କର। ବହୁତ ଟାଇଟ୍ କରିଲା, ଏଟା ମୋବିଲଟା ଇଏ ନା। କାଦୋରେ ନି ଲାଗେ। ଗୋଟେ ସିଜନ। ଆମର୍ ବାଲିଆ ନେ ହେଲେ ଟିକେ ଛିଡ଼ି ଯିବା, ଆଉ ନିଲେ ଏନ୍ତା ଆମର୍ ଜାଗାରେ ଛିଡ଼ି ହେତେ। ପଥର ପଲେ ଛିଡ଼ବା। ହଁ, ପଥର। ଟିକେ ଟିକେ ଧାର ଧାର ହେଇଛେ ଗୋଟେ ପଥର ନେ ରେଗଡ଼ା ଟିକେ। ସେ ପଥର। ମାରି ଦେଲେ ହେ ଗୁଡ଼ା। ନି ଆଉ। ଧାର ଧାର ହେଇଛେ ଗୋଟେ ପଥର ନେ ରେଗଡ଼ା ଟିକେ। ସେ ପଥର। ମାରି ଦେଲେ ହେ ଗୁଡ଼ା। ନି ଆଉ କେ। ଜମି ହାର୍ଡ ଥିବ ଯଦି ପାୱାର ଟିଲର ବି ଗଡ଼ବା, ଟ୍ରାକ୍ଟର ତ ନାଇଁ ଗଡ଼େ, ପାୱାର ଟିଲର କେନ୍ତା ଗଡ଼ବା? ଯେତେବେଲେ ଟ୍ରାକ୍ଟର ଥିଲା, ପାୱାର ଟିଲର ଆଇଲା ବେଲେ ବି ଲୋକେ ତାମାନେ ଇଏ କରୁଥିଲେ ଯେ ଇଟା କାଣା କରବା, ଏଡ଼େ ବଡ଼ ମେସିନଟା ନେଇ କରିକିରି। ଯେତେବେଲେ ସକ୍ସେସ୍ ହେଲା, ସେନ ସବୁ ପାୱାର ଟିଲର, ପାୱାର ଟିଲର ହେଲେ କି। ଏଖନ ଇଟା ବି ଯେନ୍ତା ମୋର୍ ପିଲା କାଁ ବଏଲା, ସେ ଲାଲଟା ଦେଖଲା। ଏନ୍ତା ଗୁଟେ ଗୁଟେ, ଗୁଟେ ଗୁଟେ ଖାଲି ବେଶୀ ଏନ୍ତା। ସେ ଆର କନା ଲାଗବା। ଆରେ ଦେଖ, ଆର ସେ କନା। ଶୁଣ, ଶୁଣ, ଶୁଣ।